ཡ་ཀ་ས་གསན་མཁན་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། ད་རེས་ཁ་ཐོག་ངས་སྒམ་པོ་པའི་གསུང་ང་མཛད་མཁན་ནི་གསུང་ཞིག་ཕུལ་ཏེ་ཡོད། དེ་བོ་ཁྱེར་ཏེ་ན་ངས་ལོ་ཁ་ཅིག་གི་སང་སྔན་ནས་ཕན་ལ་ཚོར་ཚོར་མཁན་ཅིག་ལ་ཨིན་ནའང་མ་ནེ་མ་མཇལ། ནས་ངས་བཙལ་ལེན་ཅིག་ནང་རྒྱུས་ཤོད་ཅིག་ནང་ཡོད་པིན། ད་ལ་ཁ་ཅིག་གི་སྔན་ལ་མཇལ་ཞུ། ཁ་ཅིག་གི་གསུང་ཅེས་ལ་སྒམ་པོ་པའི་བཀའ་འབུམ་མི་ནང་ཡོད་ཀྱག་གསུང་འདུག། ད་ཨིན་ནའང་དངོས་སུ་མཇལ་ཙ་ན་ནས་སྒམ་པོ་པའི་གསུང་ང་མཛད་མཁན་ནི་ཕྱག་དཔེ་ལམ་མཆོག་རིན་ཆེན་ཕྲེང་བ་ཞུ་མཁན་པའི་ནང་འདུག་ཞུ། ད་དེ་བོའི་ནང་ཆོས་སི་དོན་དག་མང་མང་པོ་གསུངས་འདུག། དེ་བོའི་ནང་ནས་ཁག་ཆེ་ཤོས་པོ་ཨི་བོ་ཨིན་ཧ་ལ་ལེ། དད་པའི་ཆོས་སྒོར་ཞུགས་ཀྱང་ཆོས་བཞིན་མ་སྤྱད་ན། ཆོས་ཀྱིས་སླར་ངན་སོང་དུ་འགྲོ་བའི་རྒྱུ་བྱེད་པ་ཕན་པ་མེད་གསུངས་ཏེ། ད་ང་དང་བར་ག་ཡང་བླ་མ་དགེ་བའི་བཤེས་གཉེན་ཡ་དེ་ན་ཙོགས་ང་དང་ཆོས་སི་ལམ་སྟན་ན་མཛད་མཁན་སུ་ཞིག་ཨིན་ནའང་དེ་བོ་ལ་དད་པ་ཙ་པིག་ཞིག་སྐྱེས་ཏེ་ནང་དེ་ནི་ཀ་ཟུག་ང་དང་འོ་བླ་མ་མཁྱེན་ད་ཉེ་རང་གསུང་ཆོས་ཤིག་ང་སལ་ལ་མཛད། ཉེ་རང་གསུང་ཆོས་སལ་མཁན་ནང་བཞིན་ང་ཞིག་ཉམས་ལེན་བཅོས། ང་ཉེ་རང་གསུང་ཆོས་པའི་ཀ་མ་ཐད་པོ་མ་ནེ་སེམས་ལ་ཕན་ན་རག་བླ་མ་མཁྱེན་ཞུས་ཏེ་དེ་ནི་མ་ནེ་བླ་མའི་གསུང་ཆོས་སལ་ལ་མཛད་མཁན་པོ་ཉམས་ལེན་བཅོ་མཁན་ཅིག་བཅོས་ཏེ་ནང་ད་ཨིན་ནའང་ང་དང་ཉམས་ལེན་ནི་ཁ་ཁྱོང་ཙ་ན་ནི་ཀ་ཟུག་གི་གསུང་ཆོས་ཤིག་གསུང་ང་མཛད་མཁན་ནང་བཞིན་ཅིག་གི་ལག་ལེན་ནི་ཁ་ཁྱོང་མ་ཐུབ། འགོ་བཙུགས་ཏེ་ཡང་མཇུག་འཁྱོལ་མ་ཐུབ། དེ་ཟུག་མ་མང་པོ་ཞིག་ཆད་ན་ནི་ཅི་ཆད་ཀྱག་ཞུ་ན་ད་ཆོས་ཀྱིས་སླར་ངན་སོང་དུ་འགྲོ་བའི་རྒྱུ་བྱེད་པས་གསུངས་སོ་ལེ། ད་དེ་ནི་དེ་ཙོགས་སེ་ཆོས་ཤིག་ཞུས་ཏེ་ནང་ཆོས་པོ་ཁྱེར་ཏེ་ང་དང་མཐར་འཁྱོལ་པོ་ཞིག་མ་ཆ། ཡ་དེ་ན་ཙོགས་ཆོས་བཅོ་མཁན་ཅིག་གི་ཚུལ་ཅིག་གི་ཁ་འདུག་སྟེ་ཡང་ཆོས་རྒྱལ་ལ་ཅིག་བཅོ་ཅེས་མ་ཆ་ཨིན་ན། དེ་བོའི་ཁ་ནས་ཅི་ཆད་ཀྱག་ཞུ་ན། ཡང་སྐྱར་ང་དང་ངན་སོང་ངི་ནང་སྐྱེ་ཅེས་ཅན་ནི་རྒྱུ་བསགས་ཏེ་ནོག་གསུངས་པ་སང་དེ་ཆོས་པོ་ཁྱེད་རང་ཕན་ཐོགས་མ་ནོག་གསུངས་ཏེ་བ་ལེ། ད་ཡང་མིན་ན་ང་དང་སངས་རྒྱས་སི་བསྟན་པ་དད་པ་ཤུགས་ཆེན་མོ་ཡོངས་ཏེ་དེ་ནི་ང་དང་སྐྱབས་འགྲོ་སྡོམ་པ་ཞུས་ཏེ་ནང་པ་སངས་རྒྱས་པ་ཞིག་གྱུར་ཏེ་ཁ་ནས་ཁྱེར་ཏེ་ན་ནང་པ་སངས་རྒྱས་པའི་ལམ་སྟན་མཁན་ནི་ཡ་ང་དང་མཁན་པོ་དེ་ན་ཙོགས་སློབ་དཔོན་སུ་དང་སུ་ཞིག་ཨིན་ན་དེ་ནི་དེ་ནང་མཉམ་པོ་འདུག་སྟེ་ཆོས་ཤིག་ཉམས་ལེན་བཅོ་ཨིན་བཅོ་ཨིན་མོལ་ལེན་ཅིག་ནང་ཨིན་ནའང་ཆོས་ཉམས་ལེན་རྒྱལ་ལ་ཅིག་བཅོ་ཅེས་མ་ཆ། དེ་ནི་ཀ་ཟུག་ང་དང་ཕི་ལོག་ནས་ལྟ་ཙ་ན་ནང་པ་སངས་རྒྱས་པ་ཨིན་མཁན་ཙོགས་ཤིག་ག་ནང་འོས་ནས་ནང་པ་སངས་རྒྱས་པའི་གསུངས་ཏེ་ཡོད་མཁན་ནི་གསུང་ཆོས་དང་མཉམ་པོ་དེ་ཙམ་ཞིག་འབྲེལ་ཆ་མ་ཐུབ་པ་ལག་ལེན་དེ་ཙམ་ཞིག་ཁྱོང་མ་ཐུབ་པ་ང་དང་ལྟ་ཙ་ན་མ་ནེ་མི་འདྲ་ཡོད་མཁན་ཨིན་ནའང་དོན་དག་ངོ་མའི་ཁ་སླེབས་ཙ་ན་མཉམ་པོ་ཅང་གང་དེ་ནི་ཉམས་ལེན་མེད་མཁན་དེ་ཟུག་ཞིག་གི་ཁ་སླེབས་ཐུབ་ན་ད་དེ་བས་ཅི་ཞུ་ནོག། ཀ་བོ་ང་དང་ཆོས་སི་བཅོ་མཁན་ནི་མིང་ཅིག་ཁུར་ཏེ་དེ་ནི་ཆོས་རྒྱལ་ལ་ཅིག་བཅོ་ཅེས་མ་ཐུབ་ན་དེ་བས་བཞག་སྟེ་ངན་སོང་ང་སྐྱེ་ཟེར་ཏེ་གསུངས་སོ་བ་ལེ། ནས་ཐོས་བསམ་ལ་བློ་སྦྱངས་ནས་ཆོས་ཇི་སྙེད་ཅིག་ཤེས་ཀྱང་ཉམས་སུ་མ་བླངས་ན་འཆི་ཁར་ལམ་དུ་ཁྱེར་རྒྱུ་མེད་པས་ཕན་པ་མེད་ཟེར་ཏེ་ད། ང་དང་དཔེ་ཆ་མ་མང་པོ་ཞིག་རྣམ་ཅོག་གི་ནང་དེ་ནི་ཀ་ཟུག་བཏང་སྟེ་ཧ་ལ་ལེ། ཐོས་པ་མ་མང་པོ་བཅོས། དེ་ནི་དེ་ན་ཙོགས་ཁྱེར་ཏེ་ན་དཔེ་ཆའི་དོན་དག་ཁ་ཅིག་ཡང་ང་དང་ཙ་པིག་རིག་ཐུགས་བསམ་མི་ཁ་བོར་ཐུབ་པ་འགྲོ། དེ་ནི་དེ་བའི་ཁ་ནས་ང་དང་རང་ངི་བསམ་བློ་བཙོག་པོ་ངན་པའི་རིགས་ཚང་མ་ཙམ་ཉན་མཁན་ཅིག་མེད་མཁན་བཅོ་ཅེས་སི་ཕིའ་ཐབས་ལམ་ཅིག་ཡང་བར་བར་རི་ག་བརྩོན་ན་འགྲོ་ཨིན་ན་ཡང་། འོ་ད་དེ་ཙོགས་སེ་ང་དང་ཆོས་སི་ཚིར་ཀའུ་ནི་ཁ་མང་ཉུང་རྒྱུས་ཆ་ཐུབ་སྟེ་ཧ་གོ་ཐུབ་པ་ནང་ཤེས་མཁན་ཅིག་ཨིན་ན་ཡང་ཞུ་ནོག་ད། དེ་ཙོགས་སེ་ཆོས་ཤེས་མཁན་པོ་དེ་ནི་ང་དང་ཉམས་ལེན་ནི་ཁ་ཁྱོང་མ་ཐུབ་ན་ལག་ལེན་ནི་ཁ་ཁྱོང་མ་ཐུབ་ན། དེ་ནི་འཆི་ཁར་ཞུ་ན་མཉམ་པོ་ཐོ་རེ་ང་དང་ཤི་གིས་པོ་ཨ་ཞུ་ནོག་ད་ཤི་ཆ་གིས་པོ་ཨ། ཁུར་ཏེ་ཆ་ཅེས་ཅན་པོ་དེ་ཆོས་པོ་ཐོས་པ་བཅོ་མཁན་བསམ་པ་བཅོ་མཁན་སྒོམ་པ་བཅོ་མཁན་པོ་ཨིན་ནོག་པ། དེ་བོ་རྒྱལ་ལ་ཅིག་ང་དང་ལག་ལེན་ནི་ཁ་ཁྱོང་མ་ཐུབ་པ་སང་ན་ང་དང་ལག་པའི་ནང་ཁུར་ཏེ་ཆ་རྒྱུ་ཅང་གང་མེད་མཁན་ཅིག་གྱུར་ར་ནོག། འོ་དེ་ཟུག་གྱུར་མཁན་པའི་བཞག་སྟེ་ཡང་ཁྱེད་རང་དག་ས་སེམས་སི་ནང་གོ་ཕན་ཅེས་ཅན་ནི་ཆོས་པོ་རྒྱལ་ལ་ཅིག་ལག་ལེན་ནི་ཁ་ཁྱོང་ཐུབ་མེད་ན་ཐོས་པ་བཅོས་དང་ཕན་ན་མ་ནོག། བསམ་པ་བཅོས་དང་སྒོམ་པ་བཅོས་ཏེ་ཡང་དེ་ནི་ཀ་ཟུག་དེ་ཙམ་ཞིག་ཕན་ཐོགས་ཅེས་མེད་ཀྱག་ཟེར་ཏེ་གསུངས་སོ་ལེ། ད་ ད་དེ་ཀ་ནི་དགེ་བའི་བཤེས་གཉེན་དམ་པའི་དྲུང་དུ་ཡུན་རིང་བསྡད་ཀྱང་། རང་ལ་དད་གུས་མེད་ན། གོང་མའི་ཡོན་ཏན་དང་བྱིན་རླབས་མི་འགོ་བས་ཕན་པ་མེད་གསུངས་ཏེ། ད་ང་ཏང་བླ་མ་དགེ་བའི་བཤེས་གཉེན་ཅིག་བསྟེན་ཏེ། དེ་ནས་ཁོང་ངི་སྐུ་མདུན་པོ་སོང་སྟེ་ན་ང་ཏང་དུས་ཡུན་རིང་མོ་ཞིག་གི་ནང་ཁུ་བླ་མ་ན་མཉམ་པོ་འདུག་སྟེ། ད་ག་ཟུག་ང་ཏང་ཆོས་ཤིག་བླ་མའི་ཁ་ནས་ད་ནམ་མི་ནང་ལེན་ནི་ཅིག་ནང་རྐྱང་འདུག་གེད་ན། ཡིན་ནའང་རང་ག་ཟུག་ཆོས་དང་ཁ་ནས་བླ་མ་བོ་ལ་དད་པ་རྒྱལ་ལ་ཡོང་དགོས་ས་ནོག། གུས་པ་རྒྱལ་ལ་ཅོ་དགོས་ས་ནོག། དེ་ཙོགས་སུ་དད་པ་ནང་གུས་པ་རྒྱལ་ལ་མེད་ན། དེ་བླ་མ་ནང་གོང་མ་བོ་ནས་ཡོན་ཏན་དང་བྱིན་རླབས་ཚང་མ་ང་ཏང་འགོ་ཐུབ་པ་མ་ནོག་གསུངས་སོ། འགོ་ཞུ་ན་ད་དཔེར་ན་ཏུག་ཞིག་ནོག་ལེ། ཅ་ལག་གཅིག་དང་གཅིག་ཅིག་ག་ཀའོ་ཁྱེར་ཏེ་ན་བཙོག་པོ་ངན་པ་རིགས་ཡིན་ན། དེ་ནས་བཙོག་པོ་ངན་པ་རིགས་པོ་ཚང་མ་མེད་མཁན་ཆ་ཅེས་སི་ཕི་ཡ། དེ་ལག་མོ་ཆ་ཅེས་ཅ་ནས་རྫས་ཤིག་ཡོད་དེ་ནོག། དེ་རྫས་པོ་དེ་བོའི་ཁ་འགོ་ཐུབ་ན། དེ་ནས་བཙོག་པོ་ངན་པའི་རིགས་པོ་ཚང་མ་མེད་མཁན་ཆ་ཐུབ་བ་ནོག་ལེ། དཔེར་ན་ང་ཏང་སྣུམ་མ་མང་པོ་འབྱར་རེ་ཡོད་མཁན་ནི་ཤིང་ངི་སྐྱོགས་ཤིག་ཙོགས་ཤིག་ཡོད་ན། ད་དེ་ཤིང་ངི་སྐྱོགས་པའི་ཁ་སྣུམ་པོ་ཚང་མ་མེད་མཁན་ཆ་ཅེས་ལག་མོ་ཆ་ཅེས་སི་ཕི་ཡ། ང་ཏང་སྣུམ་གཙང་མ་ཆ་ཅེས་ཅ་ནས་དག་རྫས་ཞུ་ཡ་མི་ར་ས་བོན་ནི་རིགས་ཚང་མ་འོ་དེ་བོའི་ཁ་འགོ་དགོས་ས་ནོག་པ། དེ་བོ་འགོས་ཏེ་ནང་དེ་བོ་ས་བོན་ནི་རིགས་ཚང་མ་སྣུམ་མི་ཁ་ཐུག་སྟེ་སྣུམ་འགོས་ཏེ་ཡོད་མཁན་ནི་ཤིང་བོ་ནང་ཐུག་སྟེ་ནང་དེ་སྣུམ་བོ་མེད་མཁན་ཅོས་ཏེ་གཙང་མ་ལག་མོ་ཅོ་ཐུབ་བ་ནོག་པ། འོ་དེ་ཙོགས་དེ་ནི་ག་ཟུག་ང་ཏང་བླ་མ་དགེ་བའི་བཤེས་གཉེན་མཁས་པ་ཞིག་གི་མདུན་ལ་ལོ་མ་མང་པོ་ཞིག་འདུག་ན་ཡང་བླ་མ་བོ་ལ་དད་པ་ནང་གུས་པ་རྒྱལ་ལ་མེད་ན། དེ་ནི་བླ་མའི་བྱིན་རླབས་ནང་ཡོན་ཏན་ཚང་མ་ང་ཏང་ངི་སེམས་སི་ཁ་སླེབས་ཐུབ་ཅེས་ལ་མ་ཁག་པོ་ཡིན་ནོག། ཕན་ཐོགས་མ་ནི་མེད་དེ་ནོག། དེ་སོང་པ་སང་དུས་ཡུན་རིང་མོ་ཞིག་འདུག་སྟེ་ཡང་ཕན་ཐོགས་མེད་ཀྱག་ཟེར་ཏེ་གསུངས་སོ་ལེ། འོ་ད་དེ་སྐྱོད་པ་སང་འི་གསུང་བོ་དེ་ནི་བདེན་པའི་ང་ཏང་མ་ཁག་ཆེན་མོ་ཞིག་ཡིན་ནོག་ཅུ། ད་ཡོད་ན་ང་ཏང་བསམ་བློ་སལ་ཏེ་ཁྱེར་ན་མཉམ་པོ་བདེན་པའི་ང་ཏང་མདང་དེ་རིང་ནོར་འཁྲུལ་རང་རང་སོ་སོ་ངོས་ནས་ནོར་འཁྲུལ་མ་མང་པོ་ཆ་མཁན་ཧ་ལེ། དཔེར་ན་ང་ཏང་དྲ་རྒྱའི་བརྒྱུད་དེ་ཆོས་མང་པོ་ཞུ་ཡ་ནོག། ཆོས་ཞུ་ན་ཡང་ཆོས་སི་ཐོག་པའི་ཁ་དམ་ཚིག་རྒྱལ་ལ་སྲུང་མ་ཐུབ་པ། ང་ཏང་མདུན་པོ་ནས་ཆོས་ཞུ་ན་རྒྱབ་པོ་ནས་ཡང་སྤེ་ར་རིག་བཏང་། དེ་ན་ཙོགས་ང་ཏང་མདུན་པོ་ནས་ཕན་ཐོགས་རག་ཟེར་ཡིན། རྒྱབ་པོ་ནས་ཁྱེར་ཏེ་ན་འོ་ད་དེ་ནས་གཅིག་གཅིག་ཡིན་ནོག་གཉིས་གཉིས་ཡིན་ནོག་ཕ་ལ་ནི་ནོག་ཟེར་ར་ཙོགས། ད་དེ་ཙོགས་གལ་ཏེ་སྐད་ང་ཏང་མི་ཚེ་གཅིག་གི་ནང་ང་ཡང་ང་ཏང་སེམས་པ་སོག་པོ་ངན་པའི་རིགས་པོ་ཚང་མ་ལག་མོ་ཅོ་ཅེས་ལ་ཕན་ཐོགས་མེད་ན། དེ་ནི་དེ་ཙམ་ཞིག་ང་ཏང་ད་ཆོས་ཕྱོགས་ཡིད་དང་རྟགས་སམ་ཁའི་ནང་ང་གསུང་མཁན་ནང་བཞིན་བཅོ་ན། ད་ང་ཏང་ལམ་མ་མང་པོ་ཞིག་ག་ནོར་ཆ་མཁན། འོ་དེ་ང་ཏང་ཡོད་ཡོད་པའི་ཁའང་ཆོས་སི་མིང་ཅིག་ཁུར་ཏེ་སྡིག་པ་མ་མང་པོ་བསགས་མཁན་ཅིག་འགྱུར་འདུག་བ་ལེ། འོ་དེ་སོང་པ་སང་ད་ང་ཏང་དྲ་རྒྱའི་ཁ་ནས་ཆོས་ཞུ་མཁན་ཡིན་འགྲོ། ནམ་རྒྱུན་ནས་ང་ཏང་མདུན་ནས་དབང་ལུང་ཁྲིད་ཞུ་མཁན་ཡིན་འགྲོ། དེ་ནས་དེ་འོན་ལ་དད་པ་ནང་དག་སྣང་ཡིད་ཆེས་དང་མཉམ་པོ་གུས་པ་ནང་མཉམ་པོ་ང་ཏང་ཆོས་པོ་ལེན་མ་ཐུབ་ན། དེ་ནས་ཆོས་སི་བྱིན་རླབས་ཟེར་མཁན་པོ་ང་ཏང་འཇུག་ཅེས་མ་ཁག་པོ་ཞིག་ཡིན་ཅེས་འདུག་ཇུ། ཀ་ས་ལེ། ཚང་མ་ལ་ཐུགས་རྗེ་ཆེ།